ଆଜ୍ଞା। ଆରେ ବାହାରିଲେ ନ। ରେ ବାମନର ଚନ୍ଦ କୁମନ, ରେ କିଏ ଦେଲା ତତେ ଏ ବ୍ରହ୍ମ ଜ୍ଞାନ? ବାମନର ଚନ୍ଦ କୁମନ। ବାମନ ହେଇକି ଚାନ୍ଦ ଯଦି ହାତ ବଢ଼ାବୁ, ଅବସ୍ଥା କାଣା ହେବା? କାଣା ହେବା? ଓ ଭାଇ, କାଣା ବିଷୟ ଜାନ? ପହଲା ବଏଲ ଜେମା ଦେଇ, ମୁଇଁ ଯେତେବେଳେ କହେଲି, ଫେର୍ ତାକେ ସୁଧରେଇ ବୁଝ ସାହାଜାଦି ବୋଲଛ। ନାଇଁ ତ ଜାନି କାଁ କରି ଗାଉଥିଲ? ଆରେ ମେଣ୍ଢା ଜଗା ପୁଅ ପଣ୍ଡା ସାଜି ଦେଖ। ମେଣ୍ଢା ଜଗା, ହଁ। ମେଢ଼ି ଚରୁଆଟେ ଯଦି ପଏତା ଲଗେଇ ନେଲା, ହଁ, ହଁ। ମହା ମୁସ୍କିଲ। ହଁ, ହଁ। ଏ ସଭାରେ କହୁଛି ପୁରାଣ ଜ୍ଞାନ, ବାମନର। ସମ୍ବଲପୁରୀ ଚାରଟା, ଭଜନ ଚାରଟା, କିଛି କିଛି ନାଇଁ ରେ ବାବୁ। କିଛି ନାଇଁ। ଛାଡ଼ି ଦିଅ ସେ କଥା। ହଁ। ଆମର ଭାଇ ଗାଇଥିଲେ। ହଁ। ଆଶିଷ କୁମ୍ଭାର ଗୁଟେ ଗୀତ। ଗୀତ। ଦି ପିରିୟଡ଼ ଆଗରୁ। ହଁ, ହଁ। ବୁଝିଲୁ କି ନି? ହଁ। ଲାଲ ମନ୍ଦାର। ଲାଲ ମନ୍ଦାର। ଗୁଟେ ଅଲଗା ଦିଶୁଛ। ହଁ। ଭାଇ, ହେ ଗୀତରେ ଭାବ କେନ୍ତା ଥିଲା? କେନ୍ତା ଥିଲା? ଆର୍ ଆମେ ଗାଉଛୁ, ହଁ। ଭାବ କେନ୍ତା ଆସବା? ହାଇଲେ ମାର। କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲେ, ପିଲାମାନେ ବୋ, ଆରେ ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ମୁନୁ ଜୀବନ ପାନିର ଫୁକା ଫାଟି ଗଲେ ଗଲା। ପହଲା କୀର୍ତ୍ତନ ଶିଖ, ହଁ। ଯେ କେତେ ଦୂର ଗାହକ ଛାଡ଼ଲେ କେତେ ଦୂର ପାଲିଆ ଧରବେ। ଧରବେ। ଇଟା ପହଲା ଭୁଲ ହଉଛି। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ମନୁଆ, ହଁ। ଏ ବେଲ ଥାଉନ୍ ଥନ ହରି ନାକେ କରିଥା ଜପା ମାଲା। ବେଲ ଥାଉନ୍ ଥନ ହରି ନାକେ କରିଥା ଜପା ମାଲା। କାଁ ବୋଲୁଛେ? କାଁ ବୋଲୁଛେ? ଲା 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 ଲା। ଆଜି ଚେତା ପୁରୁଷ ମନକେ କହୁଛେ। ଚଟି କେନ୍ତା ଯେ ଗୁରୁ? ର, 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 ର। କାଁ ବୋଲି କହୁଛେ? ରେ ମନୁଆ, ଏ କାମ କବାର କରି ଗଲା ତୋ ଦିନ। ଦିନେ ନାଇଁ କଲୁ ହରି ଭଜନ। ଆରେ ମୋର ପାଗଳ ମନ। ଚଟି କେନ୍ତା ଅଛେ? ଲାଲ ମନ୍ଦାର ଆୟ ଅଲଗା ଦିଶୁଛ, ତୁମର ମୁଖଲା ବାଲେ ଗୋ ଖୁଚିଛ ମଲି। ଇତିର ବାଦ୍ୟ କେନ୍ତା ବହୁଥିଲା? କେନ୍ତା? ଇତିର ଏକୁଏଲ ବାଦ୍ୟ ଅଛେ ତ? ହଁ। ଇଗି ଯା ଜାଣଗି, ଜାଗିଡାଗି ନିକି ଜାଣଗି, ନିକି ଜାଗି ଜାଣଗି, ଜାଗିଡାଗି ନିକି ଜାଣଗି ବୋଲୁଥିବା। ଏକୁଏଲ। କାଁ ବୋଲୁଛେ? ଏ ମନୁଆ, ଆରେ ଚାଲ ପଲାମା ମଥୁରା ବୃନ୍ଦାବନ, ସେନ ଗାଉଥିମା ରେ ଶ୍ରୀ ହରି ନାମ। ଯଦି ବୃନ୍ଦାବନକେ ଯିମା, ରେ ମନୁଆ, ଆମେ କାଣା କର୍ମା? ରେ ମୁଡ଼ିଆ ଗୁଟେ ମାର୍ମା, ତାର୍ କରୁଣା ପାଏମା, ଦିନ ରାତି। ଜାତି ନାଚିବେ କି ତାର ନାକେ ଗାଏମା। ହେ ଚାଲ ପଲାମା ମଥୁରା ବୃନ୍ଦାବନ, ସେନ ଗାଉଥିମା ରେ ଶ୍ରୀ ହରି ନାମ। ବୁଲୁ ଭାଇ, ବୃନ୍ଦାବନକେ କେବେ ଯାଇଛ କି ନି? ଯଦି ନାଇଁ ଯାଇ, ଘାଏ ଯିବ। ସେନ ଯାହାକେ ଦେଖବ ଯେ ରାଧେ ରାଧେ ବୋଲସନ୍। କାଣା କର୍ମା ରେ? ଯମୁନାର ପାନି ଗାଧମା, ବରଜ ଧୁନା ମାଖମା, ଯମୁନାର ପାନି ଗାଧମା। ଆମର ଭଞ୍ଜା ଗୁଟେ କଥାଟେ ପଚରାଲି। ହଁ। ନାଇଁ ଜାନି ବୋଲେ ତ ନାଇଁ ଜାନି ବୋଲମା। ହୋ, କହ ବୋଲେ, ଏ, ବଜା ରେ, ବଜା, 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 ସମୟଟା ପଳେଇ ଯିବ ଘଣ୍ଟା। ହୋ ଭାଇ, ମୁଇଁ ମୂଲରୁ କହିଛେଁ ବୌଦ୍ଧରେ ବେଦ। ହେଁ? ହେଁ? ହଁ, ମା ପରି କିଏ ହେବ? ବେଶ, ବେଶ, ଏକ ନମ୍ବର। ଗାମା, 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 ନିଶ୍ଚୟ। କାଁ ବୋଲୁଛେ? ଏ ବିଲେ, ଆରେ କାଟି ମାୟା ଜାଲ, ସଂସାର ଜଞ୍ଜାଲ, ରାଧେ ରାଧେ ବୋଲୁଥିବା। ଇଟା ତ ଭାଇ କୀର୍ତ୍ତନ ଏ। ସରିଗଲା, ଇନ ପରେ ମନ ଭଜ ହରେ କୃଷ୍ଣ। କାଁ କରି କହେବ ହୋ? ଇଟା ହେତିଲାଗି ମୁଇଁ ବୋଲଛେ ତମର ଅର୍କେଷ୍ଟ୍ରା ଏ, କୀର୍ତ୍ତନ ନୁହେ। ଏ ମନୁଆ, ଆରେ ଚାଲ ପଲାମା ମଥୁରା ବୃନ୍ଦାବନ, ସେନ ଗାଉଥିମା ରେ ଶ୍ରୀ ହରି ନାମ। ବୋଲେ ପ୍ରେମ ସେ ଆମର ଭାଇ ବହୁତ ପ୍ରକାର ଭଜନ ମାନେ ବି ଗାଇଛନ୍ ଆଜ୍ଞା। ହଁ, କେନ୍ ଛୁଟିଆ? ମୋର୍ ବାପାର୍ ତୁମେ କାକା ପରେ। ହେ, ଛୁଟିଆ ଲୋକ୍ କେନ୍ତି ହେଲ? ହଁ। ମା ପରି କିଏ ହେବ? ହଁ, ହଉ, ହଉ, ଗାଉ, ଗାଉ। ହଁ, ଗାଉ। ହଁ, ହଁ। ହଉ, ହଉ। ଆମର ଦାଦା ହେବେ, ତାଙ୍କର ଗୀତ ପଦେ ଗାମା ନିଶ୍ଚୟ। ହଉ, ଠିକ ଅଛେ। ବୋଲେ ପ୍ରେମ ସେ ବୋଲେ ସିଆବର ରାମଚନ୍ଦ୍ର କି। କାଁ ବୋଲି କହୁଛେ ରେ ବାବୁ? ଯା ଆଖିରେ ମଣିଷ ତ ଦୁନିଆ ଦେଖିଲା, ଯା ହାତ ଆଙ୍ଗୁଳି ଧରି ଚାଲିବା ଶିଖିଲା। ଯା ଆଖିରେ ମଣିଷ ତ ଦୁନିଆ ଦେଖିଲା, ଯା ହାତ ଆଙ୍ଗୁଠି ଧରି ଚାଲିବା ଶିଖିଲା। କା କୋଳେ ଥାଏ ସରଗ ସୁଖ, ପୋଛି ଦିଏ ସବୁ ଜୀବନ ଦୁଃଖ। କା କୋଳେ ଥାଏ ସରଗ ସୁଖ, ପୋଛି ଦିଏ ସବୁ ଜୀବନ ଦୁଃଖ। ହଜିଥିଲେ ଖୋଜିଦେବ, ହଜିଥିଲେ ଖୋଜିଦେବ। ଆମର୍ ଦାଦାର କଥା ରକ୍ଷା କଲା। ଯାହା ବି ହଉ, ଫେର୍ ସମ୍ବଲପୁରୀ ମାନେ ଆସବା। ହାଁ? କେନ୍ତା ବୋଧରେ ଆସୁଛେ? ହାଁ? ଆମର୍ ଦାଦା ଗାଇଥିଲେ, ଦାଦା ବସେ ମୋର୍ ଭାଇ, ମହରା। ହଁ। ହେଁ? କହିଦେମି। ହଁ, ସେମାନେ କେନ୍ତି କହେବେ? ସେମାନେ ପଏସା ନେଇଯାଇଛନ୍, ସେନ୍ତି କହେବେ? ବାବା ଜନ୍ମ କଲେ, ହଁ। ତାର୍ ନନା କାନା ଭାତ ଖୁଆଲି। ଖୁଆଲା, ରାଇଟ୍ କଥା। ଆଚ୍ଛା, ଏ ବାବୁ, ଶୁନ ତ, ଠିକ୍ କଥା। ବାପା ମା ଜନ୍ମ କରୁଛନ୍, ଆମର୍ ଦାଦା ମାମା ବି ଅଛନ୍, ଜେଜେବାପା ଜେଜେମା ଯେନ୍ତା ବୋଲୁଛୁ, କିନ୍ତୁ ନନା ମାନେ କାଏଁକିରି ମାର୍ ଭାତ ଖୁଅଉଛୁ? ପହଲା ତ ଶିବ ମନ୍ଦିରକେ ଯାଇକିରି ଆମେ ମହାପ୍ରସାଦ ଆନୁଛୁ। ହଁ, ମରିଗଲୁ ପଦେ ପଦେ ସବୁ ଗାଁ ମାନେ। ଆମର ସେ ଭାଇ ଫେର୍ ଗାଇଥିଲେ କିନି। ହଁ, ଗାମା, ଗାମା। ତ, ହଁ, ଗାମା। ମା ପରିବେଶ, ହଁ। ହଁ, ହଁ, ମୁଇଁ କହୁଛେଁ। ତ ବାବୁ, ଯେହେତୁ, ହଁ, ହଁ, ଗାମା, ଗାମା, ଗାମା। ହଁ, ହଁ। ତ ବାବୁ, ନାନା ମାନେ କାଏଁକିରି ଭାତ ଖୁଅଉଛନ୍? ଯାହା ଜାନମା, ସବେ ତ ସବୁ କଥା ଜାନିଥିମା ମାନେ ନ, କିନ୍ତୁ ଗୁଟେ ପୁଛବାର୍ ଲାଗି ଚେଷ୍ଟା କର୍ମା। ହଁ, ହଁ। ଯେହେତୁ, ହଁ, ହଁ, ଆମର୍ ନାନା, ହଁ, ହେଲେ ବାପାର ଭଉଣୀ, ସେ ରକ୍ତର ବାବୁରେ, ହଁ, ବାପାର ରକ୍ତ ଯେନ୍ଟା ଆମର୍ ଦେହେ ଯେନ୍ଟା ବହୁଛେ, ହଁ, ସେଟା ନିଜର ନାନାର ଦେହେ ବି ବହୁଛେ। ବୁଝିପାରିଲୁ କି ନି? ହଁ। ମାମୁଁ ମାଇଁ ଅଛନ୍, ଅଜା ଆଇ ଅଛନ୍। ହଁ। ତ ନାନା ଯେତେବେଲେକେ ବାପା ବଟେଇ ଦଉଛନ୍, ହଁ, ବାବୁରେ ବିବାହ ଦଉଛନ୍, ହଁ, ସେ ଅଲଗା ଗୋତ୍ରୀ ହେଇଯାଉଛେ, ହଁ, ନିଜ ରକ୍ତ ଅଲଗା ଗୋତ୍ରୀ ହେଇଗଲା। କିନ୍ତୁ, ହଁ, ବାବୁରେ ସେ ହେଲା ଘରର ଲକ୍ଷ୍ମୀ। ଯେହେତୁ ନାନା ଆମର୍ ଘରର ଝିଅ ଆଏ, ହଁ, ସେ ହେଲା ଆମର୍ ଘରର ଲକ୍ଷ୍ମୀ। ଲକ୍ଷ୍ମୀ। ତେଣୁ କରି, ହଁ, ବାବୁରେ, ଯଦି ଆମକୁ ଆମର୍ ନାନା ଅନ୍ନ ଖୁଆବା, ହଁ, ବୋଇଲେ ଆମର୍ ଘରୁ ଲକ୍ଷ୍ମୀ ମା ଚଞ୍ଚଳା ଛାଡ଼ିକିରି ନାଇଁ ଯାନ୍। ନାଇଁ ଯାନ୍। ସେ ଆମର୍ ଘରେ ରହେବେ। ଠିକ୍। ସେଥିର୍ ଲାଗି ବାବୁରେ ଇ ପ୍ରଥା ଅଛି। ହଁ। ବୋଲେ ପ୍ରେମ ସେ ବୋଲେ ସିଆବର ରାମଚନ୍ଦ୍ର କି ଜୟ। କହନା ଭାଇ, ଆମର୍ ଭାଇ ତ ସେଥିର୍ ନାଁ ବି ନାଇଁ ଧରଲେ। ହଁ। ଛାଡ଼ି ଦିଅ ସେ କଥା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଧରମ ବାଣ ଜାନି ରେ, ଏଥି କରମ କରୁଥିବୁ। ଧରମ ବାଣ ଜାନି ରେ। ୟୁଟ୍ୟୁବ ଦେଖି ବତଉଛ ତ? ୟୁଟ୍ୟୁବରେ ନାଇଁ ମିଲେ ସବୁ। ବହି ପଢ଼ଲେ ଯାଇକିରି। ରେ ବାପୁ ଜାନି ରେ, ଏ ମନୁଆ, ଏତି ଦିନ କାଟୁଥିବୁ ରେ। ଇଥିର ଅରିଜିନାଲ ଚଟନି କେନ୍ତା ଅଛେ ଦା? ମହରା, ହଁ। ମହରା ରେ, ଇନୁ ଗଲେ ଘରେ ଖାଇ ନେବୁ। ମହରା ରେ, ଖାଇଦେଲେ ଫେପଲ ପକଉଥିବୁ। ମୁଡ଼ା ମୁଡ଼ା ଫେପଲ ପକାଇ ନେବୁ, ମେଛା। କାଁ ବୋଲୁଛି? ହଁ। ହେ ମନୁଆ, ମନୁଆ ରେ, ହରିନାକେ ଭୁଲି ନାଇଁ ଯିବୁ। ମନୁଆ, ମନୁଆ ରେ। ବୋଲ, ବୋଲ। ହରିନାକେ ଭୁଲି ନାଇଁ ଯିବୁ। ଲା, ଲା, ଲା। ବୁଲୁ ଭାଇ, ନାଚି ବି ନାଇଁ ହେବାର। ନାଇଁ ହେବା। ଟାଙ୍ଗ ଫାଡ଼ି ନେଇକିରି ବୁଲ କିନି। ହଁ। ଇ ପାଲେ ଗାର, ସେ ପାଲେ ଗାର। ଯା, ଯା। ରଙ୍ଗୀନ କୀର୍ତ୍ତନ ଭାଇ, ଚାପ ମାରୁଛୁ, ନଚା ଡାକା ସବୁ ହଉଥିବାର କଥା। ତାଲଟେ ଗାଉଥିଲ, ହେଟା ତାଲ ହଉଛେ। ଲେକିନ୍ ଯା ପାମ୍ପୁଡ଼ି ଭଜା ବଲ। କାଁ ବୋଲୁଛେ, ଏ ଧରମ ବାଡ଼ ଜାଲି ରେ, ତୁଇ କରମ କରୁଥିବୁ। ହରି ନାକେ ଭୁଲି। ତୁଇ ଯାହା କରୁଛୁ କର, ହେଲେ ଭଗବାନଙ୍କର ନାମକେ ତୁଇ କେଭେ ନା ପାସରିବୁ। ହଁ। କାଁ ବୋଲୁଛେ? ଆରେ ମୁନୁ ଜୀବନ ଅଢ଼େ ଦିନ। ଇ ଦୁନିଆ ହଉଛେ ଦୁଇ ଦିନିଆ। ଆଜି ଜୀବନ କାଲକେ ନାଇଁ, କେବେ ଖଟେ କେବେ ଭୁଇଁ। ଟେନସନ ଫ୍ରି ରେ। ଟେନସନ ଫ୍ରି। ହେ ହରି ନାକେ ଭୁଲି ନାଇଁ। ଭାଇ, ବିଷୟବସ୍ତୁ ଟୋଟାଲ ନା ହେବାର। ଭଲ୍ କରି ପଢ଼, ତାପରେ ବହୁତକେ ଢୁକବ। ରେ ହେଲା ନାଇଁ ରେ ଭାଇ, ହେଲା ନାଇଁ ରେ ଭାଇ। ଆଉ କେଉଁ ପରି ଥିଲେ ଦେବ ବତାଇ, ହେଲା ନାଇଁ ରେ ଭାଇ। ଶୁଣିବ ପଣ୍ଡିତ ଜନ ଧୀରେ ଦେଇ ମନ, ଏ ଛାଡ଼ିବା ବିଷୟ ଠାରୁ କରିବି ଗାୟନ। ଭାଇ, ରାଜା କେନ୍ତି ଜାନଲେ ଯେ ତାକର ଝିଅଟା ଗର୍ଭବତୀ ହେଇଛେ? ହେଇଛେ। ଆପଣମାନେ ଶୁନଲେ, ରାଜା ଜାନିନେଲେ, ହଁ, ଆର୍ ତାହାକେ ମାରବାର୍ ଲାଗି ଗଲେ। ହଁ। ହଉ ଭାଇ, ଯେତେବେଳେ ସାହାଜାଦି, ହଁ, ରେକର୍ଡିଂ କରୁଛ ବୋଲେ କରି ତ କାମ ଦେବା। ହଁ। ଯେତେବେଳେ ସାହାଜାଦି, ହଁ, ଗର୍ଭରେ 5 ମାସ ହେଇଥିଲା, ହଁ, ସେଇ ସମୟରେ ତାର ସଖୀମାନେ, ହଁ, ତାର ଦେହ ବିଗିଡ଼ିଛେ, ଜର ହେଇଛେ। ହଁ। ଯାଇକିରି ରାଜାଙ୍କୁ କହିଲେ। କହିଲେ। ଆଜି ପାର୍ସା ରାଜା, ହଁ, ଆସିକିରି ଆଜ୍ଞା, ହଁ, ସାହାଜାଦିର ନାଡ଼ୀ ପରୀକ୍ଷା କଲେ। ହଁ। ସେ ସମୟରେ ତ ଆଜ୍ଞା ଡକ୍ଟର ନା ଥାଇ, ହଁ, ବୈଦ୍ୟ ଥିଲେ, ରାଜବୈଦ୍ୟ। ହଁ, ହଁ। ବୁଝିଲୁ କି ନି? ହଁ। ନାଡ଼ୀ ପରୀକ୍ଷା କରିକିରି ଜାନଲେ। ହଁ। ହେ ରାଜା, ହଁ, ଆଜି ରାଜା ପଚରଉଛନ୍, ହଁ, ହଁ, ପାର୍ସା ରାଜା, ମୁସଲମାନ ରାଜା, ହଁ, ମୋର୍ ଝିଅ ଅଲି ଅଲି ଗେହ୍ଲା ଝିଅ ସାହାଜାଦିର କାଣା ହେଇଛେ? କାଣା ହେଇଛେ? ଏ କି କାରଣେ ବ୍ୟାଧି ହେଲା ଆଜ? ବୈଦ୍ୟରାଜ, ବୈଦ୍ୟରାଜ। କି କାରଣେ ବ୍ୟାଧି ହେଲା ଆଜ? ବୈଦ୍ୟରାଜ, ବୈଦ୍ୟରାଜ। ହଉଛି, କେତେବେଳେ ବିଷୟବସ୍ତୁରେ କେତେବେଳେ ସୋରଟେ ଦେଇପାରୁଛ? କାଣା ଜାଣିଛ ବୋଲେ ଚାରଟା ସମ୍ବଲପୁରୀ ଆର୍ ଚାରଟା ଭଜନ। କାଁ ବୋଲୁଛେ ରେ, କି କାରଣେ ବ୍ୟାଧି ହେଲା ଆଜ? ବୈଦ୍ୟରାଜ, ବୈଦ୍ୟରାଜ। ଆଜି ବାବୁରେ, ଏଣୁ ମାଇଲେ ଗୋ ହତ୍ୟା, ତେଣୁ ମାଇଲେ ବ୍ରହ୍ମ ହତ୍ୟା। ଯଦି ରାଜାଙ୍କୁ ମୁଇଁ ସତ କଥାଟା କହେମି, ହୁଏତ ରାଜା ତାଙ୍କର ଝିଅକେ ମାରିଦେବେ। ଯଦି ନାଇଁ କହେଲି, ରାଜଦ୍ରୋହୀ ହେମି। ଆଜି କିଛି କଥା ଚିନ୍ତା କରିକିରି, କିଛି ସମୟ ତୁମ କରିକିରି, ଆଜି ରାଜାଙ୍କୁ ବୈଦ୍ୟ କହିଲେ, ହେ ରାଜା, କାଁ ବୋଲି କହୁଛନ୍ ବାବୁରେ? ଆରେ 5 ମାସ ତୁମ ଝିଅ ହୋଇଅଛି ଗର୍ଭବାସ। ତୁମର ସାହାଜାଦି, ତାର ଗର୍ଭରେ 5 ମାସ ହଉଛେ।" ରାଜା ହତକାବା ହେଇଗଲେ, ଚକିତ ହେଇକିରି ମୂର୍ଚ୍ଛିତ ହେଇକିରି ପଡ଼ିଲେ। ତାପରେ ବାବୁରେ କହିଛନ୍, "ଇଏ ସତେ କି? ହେଁ? ତ ମୋର ଝିଅ ନୁହେଁ, ଇଏ ସତେ କି ମାୟାବିନୀ, ଇଏ ସତେ କି ଡାକିନୀ, ସତେ କି ବାବୁରେ ଇଏ ପିଶାଚୁଣୀ?" କାଁ ବୋଲି କହିଲେ ବାବୁରେ, ଆରେ ବାନ୍ଧ ବାନ୍ଧ ଦୂତ ଏ ପାଷାଣ୍ଡୀ ହସ୍ତ, ଅପ୍ରଧର ରଖି ଚିତ୍ତରେ। ବାନ୍ଧ ବାନ୍ଧ ଦୂତ ଏ ପାଷାଣ୍ଡୀ ହସ୍ତ, ଅପ୍ରଧରିତ ଚିତ୍ତରେ। ନବରସ, ହଁ। ଆସିଗଲା ବୀରରସ। ହଁ, ହଁ। ଆରେ ମାୟା ବେଶ ଧରି ଆସିଅଛି ନାରୀ, ମାୟା ବେଶ ଧରି ଆସିଅଛି ନାରୀ। ମାୟା ବେଶ ଧରି ଆସିଅଛି ନାରୀ। ଏହାକୁ କରିବି ଆଜି ମୋର ବଂଶରେ ତୁଇ କଳଙ୍କ ଲଗାଲୁ, ଆଜି ଦେଖାଇବି ଯମ ଭୁବନରେ। ଯେତେବେଳେ ନିଜର ଝିଅକେ ମାରବାର୍ ଲାଗି ଯାଇଛନ୍, ଏଇ ସମୟରେ ଆଜ୍ଞା ରାଜାଙ୍କର ଗୋଟେ ମନ୍ତ୍ରୀ ଥିଲେ, ଯାହାଙ୍କର ନାମ ହଉଛେ ଉଜିର, ଯାହାଙ୍କର ଧର୍ମ ହଉଛେ ହିନ୍ଦୁ ଧର୍ମ। ସେ କହିଛନ୍, ହେ ରାଜା, ନିଜର ଝିଅକେ, ଗୋଟେ ନାରୀକେ, ଗୋଟେ ଗର୍ଭବତୀ ନାରୀକେ ହତ୍ୟା କର ନାହିଁ, ମହାପାପ। ଶ୍ରୀମଦ୍ ଭାଗବତ ପ୍ରମାଣ ଦିଅନ୍ତି, ସ୍ତ୍ରୀ ଗର୍ଭଣୀ ଶିଶୁ ବଧ ଗୋବିନ୍ଦ, ପାପଙ୍କ ମଧ୍ୟେ ଏ ପ୍ରସିଦ୍ଧ ଗୋବିନ୍ଦ। ହେ ରାଜା, ଏମନ୍ତ କର୍ମ ଯେ କରଇ ଗୋବିନ୍ଦ, ଆୟୁଷ ଥାଇ ସେ ମରଇ ଗୋବିନ୍ଦ। ଲୋକମାନେ କହୁଛ ଭାଇ, ଯେନୁ ଯେନ୍ଟା ଦରକାର ସେଟା କହେବ। ସ୍ତ୍ରୀ ହତ୍ୟା କଲେ, ଗୋ ହତ୍ୟା କଲେ, ବ୍ରହ୍ମ ହତ୍ୟା କଲେ ଦୋଷ କଣ ଲାଗେ? ଗୁହା ପାପ ଯୁଗାନ୍ତେ, ଗୋସ୍ତ୍ରୀୟା ପାପ ଚତୁର୍ଯୁଗମ୍, କଳ୍ପାନ୍ତେ ଚ ବ୍ରହ୍ମ ପାପ, ବ୍ରହ୍ମ ଶ୍ରାଦ୍ଧ ନ ସିଦ୍ଧ୍ୟତେ। ବୁଝିପାରୁଛ କି ନି? ଗୋ ହତ୍ୟା କଲେ ଏକ ଯୁଗ, ସ୍ତ୍ରୀ ହତ୍ୟା କଲେ ଚାରି ଯୁଗ, ବ୍ରହ୍ମ ହତ୍ୟା କଲେ ଏକ କଳ୍ପ ପର୍ଯ୍ୟନ୍ତ ପାପ ବହନ କରିବାକୁ ପଡ଼େ। ଭାଇ, ଉଠିଲେ କହେବ ଯେ ଗୋ ହତ୍ୟା, ସ୍ତ୍ରୀ ହତ୍ୟା, ବ୍ରହ୍ମ ହତ୍ୟାରୁ ଆମେ ମୁକ୍ତି ପାଏମା କେନ୍ତି କିରି? ଇତାର ମୁକ୍ତିର ମଧ୍ୟ ବାଟ ରହିଛି। ମତେ ପଚରିଥିଲ ତାମସିକ ପୁରାଣ କେନ୍ କେନ୍ଟା? ପାଇଲ ତ ଉତ୍ତର? ଓ ବୁଲୁ ଭାଇ। ତାପରେ ଆଜି ମନ୍ତ୍ରୀଙ୍କର କଥା ମାନିକିରି ଯେହେତୁ ସେ ଗର୍ଭବାସ ହେଇଛେ, ତାହାକେ କାରାଗାରରେ ବନ୍ଦୀ କରାଗଲା, କାରାଗାରରେ ନେଇକି ରଖାଗଲା। ଦେଖମା, ଇ ବାବୁରେ, ଇତାର ଗର୍ଭ ଯେତେବେଳେ ପ୍ରସବ କରବା, ତାପରେ ଇତାର ବିଚାର ହେବା। ଭାଇ, ଇନ ବିଷୟ ରହେଲା, କେତେ ମାସ ଭଗବାନ ଗର୍ଭରେ ଥିଲେ, କେଉଁ ଦିନ ସତ୍ୟନାରାୟଣ ଜନ୍ମ ହେଲେ, ତାପରେ ବିଷୟ ଉଠାବ। ଆର୍ ଚାରିଟା ସମ୍ବଲପୁରୀ। ଏ ବାବୁ, ଚାରିରେ ଆସବା ଓଡ଼ିଶୀ, କେନ୍ତା ଆସୁଛି ବେ? ହଁ, ଆସୁଛି, ଦେଖ। କାଁ ବୋଲୁଛେ? ଏ ବିଲେ କି ସୌଭାଗ କୁଞ୍ଜେ ମଦନ ମୋହନ ଚାହାଁ ରେ ପ୍ରାଣ ମିତଣୀ। ଚାହାଁ ରେ ପ୍ରାଣ କି ସୌଭାଗ କୁଞ୍ଜେ ମଦନ ମୋହନ ଚାହାଁ ରେ ପ୍ରାଣ ମିତଣୀ। କି ଶୋଭା କୁଞ୍ଜେ ମଦନ। ଏ ବୀରେ, ଅଛେ ଦରକାର ମିନିଟେ ହୋ। ହଉ, ଠିକ୍ ଅଛି।